ନାଇଁ ନାଇଁ आज रेसिपी नुह शशुर घरे ज्वाई चर्चार टिके झलक दि जाइछि। आमे दी जण मिसिकी जाइथिलु मो बाप घर को। आमे मटन तो खाउनी सेति देसी चिकेन बनितिला। आउ झियो जय आसबार मो मार की खुशी ओहो। आमे जाइथिलु आउ मो भौणी भिणेई भी आसीथिले। स्वामी माने बसिके हमर गपुथिले आउ आमे दी भौणी आउ मो मा रोषेई कामरे लागिथिलु। देसी चिकेन हेले ना मो बापा बहुत भले रांधती किंतु सेदिन किछि कामरे थिले ସେଥିପାଇଁ ବାଧ୍ୟ ହେଇକି ମୋ ମାଆକୁ ରୋଷେଇ କରିବାକୁ ପଡ଼ିଲା। କିନ୍ତୁ ହଁ ମୋ ମାଆ ବି କିଛି କମ୍ ନୁହେଁ, ସେ ବହୁତ ଭଲ ରୋଷେଇ କରିଥିଲା ସେଦିନ। ତାପରେ ଚିକେନ କଷା ହେଇଗଲା ରେଡି। ତାପରେ ଦି ଜଣଙ୍କୁ ମୁଁ ଆଗ ଚିକେନ କଷା ଦେଇଦେଲି। ମୋ ମାଆକୁ ଦେଖନ୍ତୁ କେତେ ଆଡୁ କାମ କରୁଛି, କେତେବେଳେ ରୋଷେଇ କରୁଛି, କେତେବେଳେ କି କାମ କରୁଛି ମୁଁ କିଛି ବୁଝିପାରୁନି। ଆଉ ଦି ଜ୍ୱାଇଁଙ୍କୁ ବି ଚିକେନ କଷା ବହୁତ ଟେଷ୍ଟ ଲାଗିଲା। ଆଉ ଆମ ମିଷ୍ଟରକୁ ଦେଖନ୍ତୁ ପ୍ଲେଟଟା ଆଣିକି କଣ୍ଟା ରଖୁଛନ୍ତି ମତେ ଟିକେ ବେଶୀ କାମ କରିବା ପାଇଁ ନ ପଡୁ ବୋଲି। ଆଉ ଇଏ ହେଉଛନ୍ତି ମୋ ଭିଣେଇ ଭାଇ। ଚିକେନ ଖିଆ ସରିଲା, ଏବେ ବାଏ ବାଏ।